ສະບາຍດີ ສະຫວັດດີພໍ່ແມ່ພີ່ນ້ອງ, ມື້ນີ້ພົບພໍ້ກັນຄືເກົ່າເດີ ທີ່ຊ່ອງສາວແພນລູກສາວຫຼ້າເນາະ. ມື້ນີ້ກະຢູ່ເຮືອນ ບໍ່ໄດ້ໄປທາງໃດ ຢູ່ເອົາຫຼານເນາະທຸກຄົນ. ເນື່ອງຈາກວ່າເອື້ອຍເພິ່ນພາກັນອອກໄປເຮັດວຽກກ່ຽວເຂົ້າຢູ່ນາເນາະ, ຂ້ອຍກະເອົາມິວກີ້ ພອຍໃສຢູ່ເຮືອນ ເອົາເບິດສອງຄົນເລີຍມື້ນີ້ເນາະ. ກະອາກາດບ້ານເຮົາກະເຢັນໄດ໋ ລົມພັດເຢັນວອຍໆ ແບບນີ້ ຈົນໄດ້ໃສ່ເສື້ອອັນສອງຊັ້ນ ຈົນໃສ່ເສື້ອໂຕນີ້. ປົກກະຕິເສື້ອໂຕນີ້ຄັນຍາມຮ້ອນນີ້ໃສ່ບໍ່ໄດ້ເນາະ. ຫຼາຍໆຄົນກະຊິເຫັນວ່າຂ້ອຍຫາມັກໃສ່ເສື້ອແຂນຍາວ ແຕ່ວ່າຂ້ອຍໃສ່ເປັນເສື້ອຜ້າຝ້າຍທຳມະດາເນາະ, ມັນບໍ່ແມ່ນເສື້ອທີ່ມັນເປັນສອງຊັ້ນ ທີ່ວ່າທາງນອກມັນຈະເປັນຜ້າແບບນີ້ ທາງໃນມັນຈະເປັນແພຈ້ອງເນາະ ແບບກັນລົມແພຈ້ອງຫັ້ນນະ. ຈະບໍ່ໃສ່ ເພາະວ່າຄັນໃສ່ນີ້ຄືແບບເຫື່ອສັດເລີຍ, ແຕ່ໃສ່ຍາມລົມໆໜາວໆແບບນີ້ກະຖືວ່າເຂົ້າກັນເນາະທຸກຄົນ. ຍາມຮ້ອນກະເຫັນໃສ່ເປັນປົກກະຕິຢູ່ ແຕ່ກະຊິເປັນເສື້ອແບບອີກແບບໜຶ່ງເນາະ ກະຖືວ່າບໍ່ຮ້ອນແຮງ, ແຕ່ເສື້ອແບບນີ້ນີ້ໃສ່ບໍ່ໄດ້ ໃສ່ແລ້ວຮ້ອນອ້າວແຮງເນາະທຸກຄົນ. ລົມເຢັນເນາະ. ຢູ່ໃສແດ່ທຸກຄົນ ໜາວແລ້ວ? ຢູ່ບ້ານຂ້ອຍຫາເລີ່ມໜາວແລ້ວເດີ. ຕອນເຊົ້ານີ້ 22 23 ອົງສາເນາະ, ກະຖືວ່າເຢັນຢູ່ ແຕ່ກະບໍ່ປານໃດເນາະ, ບໍ່ຄືອັນຍາມມັນແທ້ໆຫັ້ນນະ. ແຕ່ມັນກະເລີ່ມແລ້ວແບບນີ້ເນາະທຸກຄົນ. ຍາມມັນແທ້ໆຫາຕອນເຊົ້າຕື່ນມານີ້ 12 13 14 15 ອົງສາ ກະຖືວ່າ ໂອ້ ແບບໜາວໂລດແຫຼະເນາະ. ຢູ່ບ້ານເຮົາກະຖືວ່າໜາວ ເພາະວ່າມັນໂລ່ງ ມັນມີຕົ້ນໄມ້ນະ ມັນກະເລີຍເຢັນເນາະ. ກະລົມໜາວແບບນີ້ຫຼາຍມື້ແລ້ວ ໄດ້ເປັນທິດແລ້ວ, ແຕ່ກະຕ່ຳສຸດມີ 21 22 ນີ້ເນາະ, ຍັງບໍ່ຮອດ 10 ປາຍ. 10 ປາຍໜ້າຈະເປັນພຸ້ນແຫຼະ ເດືອນອັນນັ້ນພຸ້ນແຫຼະ ເດືອນໜ້າພຸ້ນແຫຼະ ຄິດວ່າເນາະທຸກຄົນ. ມື້ນີ້ກະເອົາຫຼານເນາະ ພອຍໃສກັບມິວກີ້ຢູ່ນຳຂ້ອຍມື້ນີ້. ແມ່ເພິ່ນໄປເຮັດວຽກ ເຂົ້າກະຍັງກ່ຽວບໍ່ແລ້ວເນາະທຸກຄົນ, ເພາະວ່າຄົນໃນເຮືອນເຮັດກະມີແຕ່ສອງສາມຄົນໜຶ່ງເນາະ, ພໍ່ ແລ້ວກະກັບເອື້ອຍຫັ້ນແຫຼະ ສາມຄົນໜຶ່ງເຮັດ. ສ່ວນວ່າຈອນເພິ່ນກະຢູ່ໄທ ນ້ອງແພວກະຢູ່ໄທ ພໍ່ນ້ອງພອຍໃສກະໄປຖ່າຍຄລິບຕ່າງເມືອງເນາະທຸກຄົນ. ກະຄັນບໍ່ຈ້າງເອົານີ້ກະຄືວ່າບໍ່ແລ້ວງ່າຍເນາະ, ຄັນບໍ່ຈ້າງກະຕ້ອງໄດ້ຈ້າງ. ເອົາຂຶ້ນ ຍັງບໍ່ໄດ້ນອນເລີຍເດີມື້ນີ້ເດີ, ບໍ່ໄດ້ນອນແລ້ວເນາະ, ຖ້ານອນຕອນແລງບາດດຽວບໍ? ຈັກໜາວບໍ່ໜາວນີ້ ຈັກໜາວບໍ່ໜາວນີ້ ໃສ່ເສື້ອໜາເລີຍ ໃຜກະໄດ້ ໃສ່ເສື້ອໜາເລີຍ ຜູ້ໃດກະໄດ້. ເອີຍ ຂີ້ຮ້າຍອາລີນາຫະ. ຂີ້ດັງ ໃນໃສດັງ ນີ້ ໜຶ້ງຂະໜົມເນາະທຸກຄົນ. ໂອ້ຍ ຮ້ອນ. ຈັກຂະໜົມພີສັງ ໃສ່ທາງໃນມັນເປັນຖົ່ວເຫຼືອງຫະ. ຊື້ມາຕັ້ງແຕ່ສອງສາມມື້ແລ້ວ, ຊື້ມາແລ້ວມັນຍັງມີແນວກິນຢູ່ ກະເລີຍບໍ່ໄດ້ເຮັດກິນ, ຍັງບໍ່ໄດ້ກິນເລີຍຫັ້ນນະ. ແລ້ວໄປໃສ່ຕູ້ເຢັນໄວ້ມັນແຂງ, ຂ້ອຍກະເລີຍເອົາມາໜຶ້ງມາອຸ່ນເນາະ. ຢູ່ເຮືອນກະບໍ່ມີຫຍັງເຮັດເນາະທຸກຄົນ, ລ້າງຖ້ວຍລ້າງຫຍັງໄວ້ ເປີດນ້ຳໃຊ້ຄືເນາະ. ຕອນແລງກະຈັກຊິເຮັດກິນຫຍັງແຫຼະ, ບາງທີກະຊິຕຳໝາກຖົ່ວປີກັບປີ້ງປາທູເນາະທຸກຄົນ. ໝາກຖົ່ວປີເອົາມາແຕ່ນາ ພໍໄດ້ຕຳກິນຢູ່ເນາະ, ແລ້ວກະຊິປີ້ງປາທູ. ເຮັດວຽກແລ້ວລຽບຮ້ອຍເນາະ, ກະຖືວ່າຖ້າໜຶ້ງເຂົ້າບາດດຽວ. ຕອນນີ້ເຮົາໜຶ້ງຂະໜົມຢູ່ເນາະ. ຂະໜົມທີ່ເຂົາທອດໃສ່ອັນຂ້າງໃນມັນເປັນຖົ່ວເຫຼືອງຫັ້ນເນາະ. ແລ້ວໄປຊື້ມາແລ້ວຍັງບໍ່ໄດ້ຢາກຫັ້ນນະ, ຍັງມີແນວກິນຢູ່ ກະເລີຍອັນໃສ່ຕູ້ໄວ້. ປົງລົງຖ້ວຍຫະ ໃສ່ຕູ້ໄວ້ ມັນເລີຍຢາກແຂງ. ມັນຍັງຮ້ອນ. ຈາກຂະໜົມທອດເປັນຂະໜົມໜຶ້ງແລ້ວບັດນີ້. ຮ້ອນ ມັນຮ້ອນ. ຈາກຂະໜົມທອດເປັນຂະໜົມໜຶ້ງ ເພາະວ່າຊື້ມາໃສ່ຕູ້ເຢັນແລ້ວມັນອັນແຂງ ກະເລີຍເອົາມາໜຶ້ງໃຫ້ມັນນິ້ມໆເນາະທຸກຄົນ. ກິນນະແມ່ກີ້ນີ້ ເອົາໂຕນີ້ກ່ອນ ໂຕນີ້ມັນເຢັນແລ້ວນີ້. ກິນໂຕແກະແລ້ວຫັ້ນ ໂຕອັນຍັງບໍ່ທັນໄດ້ແກະແລ້ວ ມັນຍັງຮ້ອນຢູ່. ນັ່ງດີໆ ນັ່ງດີໆ ພອຍ. ມັນບໍ່ໄດ້ຮ້ອນແລ້ວ ໂຕນັ້ນກິນໂລດ. ອຸ່ນແປັບດຽວກໍອ່ອນແລ້ວເນາະທຸກຄົນ. ດຽວຂ້ອຍຊິໄປຫາໜຶ້ງເຂົ້າປະໄວ້ກ່ອນບັດນີ້. ຍາມນີ້ຫາຄ່ຳໄວເດ້. ຄ່ຳໄວກໍເລີຍແຈ້ງໄວ. 5 ໂມງປາຍນີ້ມືດແຫຼະ ຍາມໜາວນີ້ມືດໄວເນາະ. ຍາມກ່ຽວເຂົ້າແຫຼະຄ່ຳໄວ ຍາມດຳນາແຫຼະ ນານຄ່ຳ ຍາມດຳນາຫະ 6 ໂມງເຄິ່ງຍັງບໍ່ມືດເລີຍ ຍາມດຳນາຫະ. ບັດຍາມກ່ຽວເຂົ້າແຫຼະ 5 ໂມງເຄິ່ງແຫຼະມືດແຫຼະ ກິນໄປຊົ່ວໂມງໜຶ່ງເນາະທຸກຄົນ. ຕົກກໍຢ່າມັນ ເອົາໃໝ່ ເອົາໃໝ່ ເອົາກ້ອນໃໝ່. ຊື້ມາໃໝ່ໆຫາແຊບໄດ໋ ແບບມັນກອບໆ ຂ້າງໃນມັນເປັນໄສ້ຖົ່ວເຫຼືອງເນາະ ຂະໜົມເຂົ້າທອດນະ. ກິນດີໆ ຈັບກັດໂລດ ກັດໂລດ ບໍ່ຕ້ອງບີ ຈັບກັດຢູ່ຊີ້ໂລດ ງັບ ງັບແບບນີ້ເລີຍ. ຢາກບີ ບີເຮັດຫຍັງ ບີໃສ່ມັນກໍເຫ່ຍເບິດແຫຼະ ກັດໂລດ ກັດລວບໂລດ. ນີ້ ນີ້ກັດແບບນີ້ໂລດນີ້. ເອົາ ກັດ ນັ້ນແໝ ນີ້ກັດໄປ ບໍ່ຢາກວ່າເນາະ ເພາະວ່າຊື້ມາຫຼາຍມື້ລະ. ຊື້ມາຫຼາຍມື້ແລ້ວມັນເລີຍບໍ່ຢາກຫວານ ນ້ຳຕານມັນລະລາຍເບິດແລ້ວເນາະພອຍ ແມ່ນບໍ່? ມັນບໍ່ຢາກຫວານແລ້ວເນາະ. ເອົາໃສ່ ເອົາໃສ່ ນີ້ພອຍນີ້ ເອົາກ້ອນໃໝ່. ເອົາກ້ອນໃໝ່ໂລດ ຄືກັນແຫຼະ ຄືກັນ. ໜ້າຄືເມົາເມື່ອກີ້ເລີຍ ໜ້າມຶງເມົາເນາະ ເມື່ອກີ້ເນາະ ເປັນຮອດທ້ວງກັນເນາະ. ໜ້າພອຍໃສເດ້ ຖ້າມຸມເມົາບໍ່ ໜ້າພອຍໃສ. ໃຜງາມ? ໃສງາມ. ໃຜຂີ້ຮ້າຍ? ຂີ້ຮ້າຍ. ມັນຄືງາມ ເປັນຮອດເວົ້າກັນນະ ມັນງາມ ວ້າປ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 າ ງາມ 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 ງາມເບິດສອງ. ກີ້ງາມ. ນີ້ມາແອັບເປິ້ນ ມາແອັບເປິ້ນ ກີ້ກັດກັບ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 . ອີ່ມແລ້ວ ກິນກ້ອນດຽວກໍອີ່ມແລ້ວ ອີ່ມແລ້ວກໍປະໄວ້ໃນຖ້ວຍນີ້ແຫຼະ. ຢ່າໄປແດກຊະນະ ກີ້ ພໍແລ້ວ ພໍ ພໍ ກິນຕົວນັ້ນໃຫ້ເບິດກ່ອນ ກິນຕົວໃນໄມ້ໃຫ້ມັນເບິດກ່ອນ ຈຶ່ງເອົາໃໝ່. ເອົາໃໝ່ຂອງຫຼາຍໃຫ້ມັນ ເອົາຫຼາຍມັນກິນບໍ່ເບິດເດ້. ກິນບໍ່ປີ້ງປາທູ? ກິນ. ກິນປີ້ງປາທູບໍ່? ກິນ. ໜຶ້ງຂະໜົມແລ້ວກໍມາໜຶ້ງເຂົ້າຕໍ່ບາດນີ້. ໝາກຖົ່ວປີທຸກຄົນ ຜັກບໍ່ໄດ້ຍາວປານໃດ ຜັກສັ້ນໆເນາະ ເຫຼືອສ່ຳນີ້ແຫຼະ. ມື້ເຊົ້ານີ້ຕຳກິນນຳແລ້ວ ມື້ເຊົ້ານີ້ເນາະ ກໍອີ່ມຢູ່ດອກ ເພາະວ່າໜ້ອຍຄົນກິນເນາະ ກິນສອງສາມຄົນເນາະ. ໝາກຖົ່ວປີ ຜັກກໍບໍ່ໄດ້ຍາວປານໃດ ປະມານຄືບປາຍເນາະ. ຕຳແຊບໄດ໋ ໝາກຖົ່ວນີ້ແຊບກວ່າໝາກຖົ່ວຕະຫຼາດອີກເນາະ. ກິນກັບປີ້ງປາທູເນາະທຸກຄົນ. ດຽວເຮົາຊິແຊ່ປາທູໄວ້ກ່ອນ ເພາະວ່າປາທູເອົາອອກຈາກຕູ້ເຢັນມັນຍັງມີຄວາມແຂງຢູ່ເນາະ ໂຕມັນຍັງແຂງຢູ່. ເຮົາຕ້ອງແຊ່ໃຫ້ມັນນິ້ມໆກ່ອນ ພໍດີລະໜຶ້ງເຂົ້າສຸກ ເຮົາກໍປີ້ງເລີຍ. ປີ້ງປາທູກິນກັບຕຳໝາກຖົ່ວເດີ ເມນູແລງນີ້ເນາະ. ໃຜທີ່ເຂົ້າມາເບິ່ງກໍຝາກເບິ່ງໂຄສະນານຳແດ່ເດີ ຝາກກົດຕິດຕາມນຳແດ່ເນາະ. ໃສ່ເບິ່ງດູເກີບສົ້ນສູງ ຍ່າງ ຍ່າງໄປທາງພອຍໃສພຸ້ນໄປ. ມາ ຊິໄກວນີ້ ນອນລົງ ຫຍັບໄປກີ້ ຊິຕຳນີ້ ເປຊິຕຳນີ້ ເດ້ເປນີ້. ໄດ້ເກີບງາມບໍ່? ເກີບງາມ. ລົມໜາວແລ້ວບ້ານເຮົາ. ຊິພາໝາຂ້ອຍໄດ້ລູກ ຊິພາມາເບິ່ງໝາຂ້ອຍໄດ້ລູກທຸກຄົນ. ຈະເອ ອີກາແຟ ກາແຟໄດ້ລູກແລ້ວ ໄດ້ຫຼາຍໆ ໄດ້ແປດໂຕພຸ້ນທຸກຄົນເອີຍ. ເພິ່ນກໍມານອນໃຫ້ນົມລູກເພິ່ນເນາະ ເອົາຜ້າຫົ່ມໂຕໆໃຫ້ ຜ້າຫົ່ມຕອນມັນຍັງນ້ອຍຫັ້ນແຫຼະ ລູກມັນໄດ້ລູກກໍເອົາມາໃຫ້ມັນຕໍ່ບາດນີ້. ໂອ້ ບໍ່ມີເງິນຊື້ນົມໃຫ້ກິນເດ້ ພາະວ່າລູກມັນໄດ້ຫຼາຍໂຕແຮງ ນົມເຕົ້າມັນບໍ່ພໍກັນກິນ ທັງແມ່ທັງລູກກໍຢາກບຳລຸງທຸກຄົນ ແຕ່ເຈົ້າຂອງບໍ່ມີເງິນຊື້ນົມງົວບຳລຸງໃຫ້ເລີຍ ຫາກໍໄດ້. ໂຕນີ້ກໍໄດ້ນອນກອງຊີ້ ຫາກໍໄດ້ສາມສີ່ຄືນເນາະ ແປດໂຕຈ້ະວະ ຊອກແລກກໍໄດ້ຫຼາຍພໍລຶກ ພຸ້ນ ໂອ້ ຖ້າເພິ່ນນອນ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເປັນຕາແພງເນາະ ຊິໃຫ້ຄົນເບິດທຸກຄົນເລີຍ ລ້ຽງເອງບໍ່ໄຫວ ເພາະວ່າລຳພັງໂຕໃຫຍ່ທີ່ເຮົາລ້ຽງຢູ່ທຸກມື້ນີ້ກໍຍັງເປືອງຂອງກິນແຫຼະເນາະ ເປືອງຂອງກິນ ເປືອງເຂົ້າແຫຼະ ຄັນລ້ຽງລູກມັນເບິດນີ້ນີ້ບໍ່ໄຫວ ມີຄົນຈອງໄປແລ້ວສີ່ໂຕແລ້ວເນາະ ສີ່ໂຕມີຄົນເອົາແລ້ວ. ມັນບໍ່ໄດ້ໜາວເດ້ ມັນຮ້ອນຊ່ຳຕົວນີ້ ເອົາອັນຜ້າຕັງປົກ ແລ້ວກໍເອົາຜ້າຫົ່ມອັນນີ້ອີກ. ຕີນແດງໆນີ້ທຸກຄົນນີ້ ລູກໝານີ້ ລູກໝານ້ອຍນີ້ ເປັນຄົນແພງໝາເດ້ ຂ້ອຍແຕ່ລ້ຽງບໍ່ໄຫວເດ້ນີ້. ບໍ່ກວນມັນລະ ປ່ອຍໃຫ້ມັນໃຫ້ນົມລູກມັນກ່ອນເນາະ ບ່ອນເພິ່ນໄດ້ລູກກໍໄດ້. ອັນນີ້ມາໃນເຮືອນຫຼາຍປີແລ້ວນີ້ 4 ປີ 5 ປີແລ້ວ ຈ່ອຍໆ ກິນເຂົ້າບໍ່ແຊບ ກໍເລີຍຈ່ອຍ. ດີໆ ຢ່າໄປໃກ້ມັນຫຼາຍ ມັນຫວງລູກ ມັນຂົບເດ້. ລົມແຮງໆ ລົມໜາວ. ບັນຍາກາດຕອນແລງໆເນາະ ຈັກໂມງຕອນນີ້ 3 ໂມງ 3 ໂມງຍັງແລ້ວຕອນນີ້ນະ. ເກັບຫຍັງຫັ້ນນະ? ໄປໃສ? ຊ່ອຍໆ ຊ່ອຍໆ ໄປໃສໃນ ໃສ ໄດ້ຊ່ອຍໄປໃສ? ໄດ້ຊ່ອຍ ຊ່ອຍ ຊ່ອຍຢູ່ກີ້ເດ້. ໄດ້ຊ່ອຍ ຊ່ອຍຢູ່ກີ້. ພະເດ້. ເດ້ ພະກໍຢູ່ນີ້. ພະຫົວແຫຼມໆເດ້. ເອີ ພະຫົວແຫຼມໆ ໄມ່ໃຊ່ພະຫົວແຫຼມເດ້ ພະຫົວແຫຼມໆ. ພະຜູ້ຊາຍຫົວແຫຼມໆຢູ່ໃນ ພະຜູ້ຊາຍຫົວແຫຼມໆ. ພະຜູ້ຊາຍບໍ່ມີຫົວແຫຼມໆ ມີແຕ່ຫຼວງພໍ່ອັນນີ້ ພະຜູ້ຊາຍ ຂອງມິວກີ້ນີ້ມີພະຫົວແຫຼມໆ ຢູ່ເຮືອນ. ມີພະຫົວ ມີພະຫົວໂລມໆ ພະຫົວແຫຼມໆ. ຫົວແຫຼມໆ. ຝາກຕິດຕາມ ຝາກເບິ່ງໂຄສະນາແດ່ເດີ ພໍ່ແມ່ພີ່ນ້ອງ ຝາກເປັນກຳລັງໃຈໃຫ້ສາວແພນແດ່ເນາະ. ຝາກເປັນກຳລັງໃຈໃຫ້ສາວແພນແດ່ຊິ. ເອົາລະເນາະທຸກຄົນ ສຳລັບຄລິບນີ້ກໍບໍ່ມີຫຍັງຫຼາຍເນາະ ຄລິບໜ້າພໍ້ກັນໃໝ່ເດີ. ຝາກກົດໄລກົດແຊ ຝາກກົດຕິດຕາມ ຝາກໂຄສະນານຳເນາະ. ຄລິບໜ້າພົບພໍ້ກັນໃໝ່ຈ້າ. ຂໍຕົວລາໄປກ່ອນ ສະບາຍດີ ບາຍບາຍ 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 ບາຍບາຍກ້ອງ ບາຍບາຍ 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 ພໍໃສ ບາຍບາຍ.